ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ገበይ ሰኔት ንሕሬ፣ መፋህመት ወዕሬ። ረበ ለሀበዩ፣ ማና ጠቅሰበዩ። ማውዝ ዲበ ዴና፣ ይኸው ታገሉኒ፣ ሰምሰረት ታይሰኒ። ባዕላ ቀልባሪ፣ ለበራ ኣታሊ። ስያሓት ሓዋላት፣ ከሽከሽ ሊበል ማላት። እብ ዓቀል ንታለ፣ ዕሽት ውሕዋለ። ዕዳይ ወስመያት፣ ኤማት ለውቀት ወሐያት። ሃዊ ወባካቱ፣ ማሕበር ዋድጋማቱ፣ ኣጽሙር ወጀኒቱ፣ ረቢ ለርእየኒቱ። ሻማት ልብ ራሕመቱ፣ ስራይ ክልአመቱ። ህጅግ ዋጣዕሚቶ፣ ድጉም ሓካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። والله زايد يا أخي، أنا مستر سلادي كله كله ما تفهم سألنا بس يا أخي، سلادي خلاف مشاكل التولي. هلا شيخ الزقوات. أنت مثل القروش حقو يتفاهم كده ما أكر زمان ما تأي تبلن. والله أنت هنا بكوفو سبب ميتو لمشاكل قال أنت تبل طوال فرد كت هي بحلا. والله يا شيخ السوق، أنت مثل القروش بس كعبايت. اسكا ميتا مشكلات كسل. ما لا أنا مشكلة مثل القروش. حتى مشكلات بعد يكونين. بس منتم إلا سب دكاكين وسب قهاوي وسب مطاعم تم بس مشكلة مثل سلاد. هتوم لبسونو مثل الله. يا شيخ السوق، من قشن قشن هي تنفرق اليوم. ميتا مشكلتك أسئلني، ميتا نفرت منك ولا مي؟ أنا هو بايل مفربك. أنت سمع أتتنما يا أخي صبر لهبك يا أخي صبر دقام. أسكا جيسلك، صنحني. كميت سقادت قب أديب كسئلة، أنا بلا كليك تريح ورايح أنا ميتو. ما لي ميت مثلك. يا أخي دكان عندك يسكو كإلا وإلا وإلا ميزانية يبلو. وقهوة ገይስ عصير ሰተ يا أما شاي ሰተ أي حاجة ሰተ። مطعم ገይስ ባለ እዴ ሓጽብ ዶል እታ መሓስብ መጽእ ክን እንዳዓለብ ኮለ ሰላድዮ ሓቆ ሂቦ። ለሰላዲ ክን ጋንዳ ከተማም ቃምላ ብላከ እለ ለስገት ብታ ወእለ ሄኒ ሽርምት ህሌት ወእላመ ሄለ ፍዳታ ሕክት ህሌት ልብሎ ሰላዲ ክለ ለዓረቦ በሉሳት ከምትወደዘ። ኣማኖምት ሓቆ ግሩሽ ከርባኒት እባ መጣካው ምን በሉ ከሽኩስ። ግሩሽ ከርባኒት እንታብካም ያኸ ቶም ቶም ማሚ ያኸ ሰላዲ ያኸ ቻርኮ ልቡ ክነለ ምንክልት ወዓርጸት ለባልዓታ ወዓነጺት ለባልዓ ወሰረ ብዝዩት ወሊታት ለኸርበት እተ ምግባ ባግ እንደ ሓሽረ ወላ ሂቡናት ይህለው ሕነ ዕልብ ዕልብ ነብሉ ንኣቶ እንገይሱ ሓሬታን ብዕድ ኣቢያት ነሚት ለ ያኒ። መለይ ገሌሃ እመት ይንም ትወዳ መለ ኣማንካ ትሸክሱ። ለግሩሽ ነረስ ኣታብላከ ለክ። ሕለት ናይ ጥብሕ ዲበት ከርያ ክባ ጥብሕኻ ውበ ክርባታት ሃይባካ ተረገሰላ። ወይም ክን ኣደግል መሰል ዓም ክሜል ዲብ ነግስኩ ኣነ እለ 10,000 ሼኮ ሱግ ሀባ ግልየ ቤልኩም እንገቢ ናሳ ክተምዕት ናቅፋ ለመልኣል ህሌት ምን ዛይድ ኣስክ ሼኮ ሱግ፣ يوم 1 شهر 1 2024 كتب ديبا وطوال بلا كليكو بجواب الكسل. يا أخي، معنا نوز أفكات كني. سرو بيني كما، كم زالا كلب لنا مؤشات ريكو بحمامات ولا برهبو، يعني، خرب. ومن كله، من كله. إلا أمت لا بعد يا. إلا لا، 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 فحم. إلا لا تكمر تبعل. وإلا سباق. وقل، قل إلا الحبار اللي بديبه حاجات. يا أخي، እንደ ሓጀት ኣብኮም እን እንደ ቤሎ ዓለቦ ምን ገለ ሰላዲ ለረባጥ ክንሬካው ጀልወት ጋቢ ከበት ይመጻከ ወርአይ ይመጻከ ወኖሱ እንተ ለሰላዲከ ነዳፍ እንደ እንተ እግሎም ሀበ ይመጻከ። يا أخي، المفروض محاسب ወዲ ብዕድ ነስ እግሎም صح ولا ገለ غلط؟ ኣመት ምት ወዲ ሼክሱ ምን ለሃባ ጠክነ ጠፈግር ወሐሬም ብላመይት ባጥር واحد، اثنين، ثلاثة، أربعة. እንደ ልብለ ግሩሽ ኩል ላል ኣከርባ ብላካ ኣለዮ እኮ ካልሃይ ባካት መለ ኣነ ስላካ በስ ምን እላ ሓር ግሩሽ እንደ ትትከበት ሀሌከ፣ እንታመ ክመ ናዮም እንደ ዐሬከ፣ እለ ርስሕተ፣ እለ ጨርምተ፣ እለ ክናተ ትብለ ከተህይቦም ተ አነ ገስለክ። አደ እሊ ኩሉ እንደ ለጽንሐና እግልከ ደብስ ምሰት። ዓም ሓዳር፣ እሊ ባርከ ክረአላ አና፣ ለይሙን እየ ዘበዲ፣ እናስ ተዕባን። ኤሄ፣ ብትብል ህሌከ መለይ፣ እናስ ያዕኒ ዘቡነ ናይ በዲር ወናይ አዜቱ ማሉ። ግሩሽ በተቲ ጋብአት እንደ ዓረት ጸንሕን፣ ወላዝም ነሰእ ናይና ተማሚ ቤሌን። ከእንተ ያዕኒ ናይከ ሐቆ ገብአት፣ እግልሚ እብ ዋጅብ ወብእሕትራም ይጸብጣ ኣይትብሎ? ዓም ሓዳር፣ አነ በዲር እጃመሉ ወተዓሸሩ ዐልኮ። ዲብኩም ግል ይእሸውክ ወእብ ገሌ ገሌኒ ዲብ ባንክ ክሩ ሰበት ዐልኩም። ማለ ላኪን ዲብ በገጹ ለጸፋዕኮ ሆባ። ጸፋዕኮ ሆባ? እተ ገጹ። ላኢላሀ ኢላላህ። ናቅፋ እባ ጸፋዕኮ ትብለነ ህሌከ በልያ። ከብጀ ሰኒ ጽንዕት አምስላ ጸፋዕኮ ሆባ በስ። እኩይ ወረቢ እብየ ወዴካ እብለከ ህሌኩ አነ ህዬ። አ? እለ ህዬ ሰጃዕ እንደ ይገብእ ወጃዕ ቱ ከሊ ባለክ ወጃዕ። ዓም ሓዳር፣ እሊ ናስ ሙሕተረም ኢኮኒ። ቂመት ናይ አዳም የአምር ወቂመት ናይ ግሩሽ የአምር። ከእበ ጸፋዕኮ ሁባና። እንተ ህዬ ምኑ ተአኬ እብለከ ህሌኮ። ከፈ ያዕኒ ከብድኩም እየ እብረትኮ በህለቱ። ያ ወለድ፣ ያ ወለድ ልትፈህመካ አለ እንተ። ናቅፈ እበ ጸፋዕክዎ፣ ናቅፈ ለከፍክዎ ትብለነ ህሌከ ከሊ ባለክ። ናቅፈ ምጀረድ ግርሽ እንደ ይትገብእ፣ ደም ወለህበት ናይ ሸባብ ወሻባት ተ እግል ተአምሮ ለሀለ እግልከ። እ? ናቅፈ ህያብ ናይ ሹሀዳና ተ። ናቅፈ ተአምርተ ታሪክና ተ። ከፈ ትለክፈ ልኩፍ ግበእ እንሻላ። እናስ ለሐርቅ አለኮ ዘመትኮ። ዓም ሓዳር ኢትሕረቆኒ። አነ ግሩሽ ቡትኩት ወርስሕት ሰበት ሀቤኒ ጸፋዕኮ እበ። ዐፌነ ዘበስ። ዐፍልላ። ጠብዓን ህቱ ከለጥ ወደ ሰምዐነ ሌከ። አይወ። ህቱ ከልጠ። አይወ። እግለ ግሩሽ ያዕኒ ሰኒ እግል ልጥባጠ ወእግል ልትሓፈዝ እተ ዐለ እግሉ። እንተ ህዬ ከለጥከ ወጀሪመት ወዴከ ሰምዐነ ሌከ። ናቅፈ ህዬ ወለ ጭሬማይ ንኡሻይ ምን መትረክብ ምነ ዋድቅ እት እንቱ፣ እብ ዋጅብ ጸብጡ ወዲብለ ትከስሰ ጀሀት ተበጽሑ። አደ እንተ ያዕኒ እለ ልእለ ቴልከኒ አዋዕ ደግመ ሰምዐነ ሌከ፣ ወመርከ ህዬ ደሐን ትኖሸ እግል አፍህሙቱ፣ ወለመዋዲዕ ለህዬ ሐር ብራሐ እግል ንትፋሀም እቱ ተ አነ ወእንተ። ላኪን ኢትትገመል ለውዲትለ ኩሉ ረሱ። አየ። ዓም ሓዳር፣ አነ ዐቢ ደርስ ሀብኩምኒ። ግረ እለ ሄኒ፣ ለክፋየ ኖሸ እግል እልከፉቱ። አይወ፣ በስ። ሽክረን። ለክፋየ ልኩፍ ልግበእ። አብሽር። አይወ። ሐልቶ፣ አሃ፣ ዮም ሐሴ ባይክ ሌኩ ግተሸንሂኒ። ሸኒ ጸልማው ለኪ፣ ሸኒ፣ ሸኒ። እንደ ሸንሀትኪ ርከብ እየ ሐልተ ድራርየ። እለ ናይ እሊ ሸህር ለግሩሽ ለሕዳለ፣ እግረ ግትሓልፍ እየ ሐዘ ህሌኮ። አነ በስ እለ ግሩሽ ኩሉ ረእሱ መትመላከ አቤት እየ። ሪሻይ ህዬ ረቢ ነጄና በስ እንደ ቆልጥ ለሀይበነ ገብአ። እንቲ ሰልመ ስብሓንላህ፣ እምበል አለብየ ወሓልፈየ ሰኔት ኢትፈግር ምንኪ። ሰልማ፣ እለ አመል ሐዋንቱ። ቀደም እለ አነ ወትምኔት ለሰአል ሓለፍናሀ እግልኪ እንደ ኢትበልሲ፣ አደብ ሐዲስ ሓልፎ እየ ትብሊ ሌኪ። ካነ ሐልተ በስ እለ ግሩሽ ኩሉ ረእሱ ከፍየ አቤት ሐደት ሰምዒኒ ሌኪ። ወመጣርቀ ህዬ በስ በዝሐ። እሊ ምን ረቅዕ እሊ ልፈተሐከ ገብአ። እንደ ሰልመ ወለቼ ስምዒኒ። ሪሻይ ዲብ ሸህር እግለ አስቤዘት ከም ለህይበኪ? ሐልተ ህዬኒ ለህዬ ምስል ግሩሽ ተሐሰበ 1200 ለሀይበኒ። ወህቱ ህዬኒ እብ ከም መትሐራጋም ለሀይበኒ ትመስለካ? ክእሊ ካፊ ወሓልፍቱ። ሰልማ፣ እንቲ ላኪን በርናምጅ አለብኪ በስ እደይኪ ጥርቅት። ያ ለጢፍ፣ ደሐንቲ ደሓልቶ። ዲብክም መጽላት ወላው ኢከሃልኪሃኒ። እሊ ኮፎ ካፊቱ ትቢል ዐሌከ ለ። ገበይ ጸቢጡ ምን ተእሰኒ፣ ሰኒ ካፊቱ። አዳም እብ 400 ወ500መ ለነብር ሀላ። አግሩሽ ህዬ እብ ብዝሒና ውብሕዲና ኢኮኒ። በስ መስጢር አትመቃርሖታቱ። አለ ሐክም ትእሊ። አዜ ምነ ሕዳለ ፍገር ትብሊኒ ሌኪ። ደሐንቲ ለአፉኪ ልብል ህለ እንዲኢኮን፣ ለልብኪ ረቂቅ ተሓልፊ ሓሪት አምዕልማ ግትሓልፍ እየ። ደሐን ደሐን እንቲዲ። አዜ እግል ሀበኪቱ። ግረ አለ ላኪን ሰልመ ወለቼ። ያ አርወሐትኪ ቅደሪ። ያ ህዬ ምነ ሕዳለ ፍገር በስ። ደሐን ግረ አላማ ተሓገዝኮ ምን ገብእ። ሐልተ አምረኪ ማመ ልብኪ ረቂቅ ደሐን ግትስደይኒ። አርሀዋልና ነፍስ ከፎ ህሌት ወአሽቃል ከፎ ሀለ ወጀርዲን ሰነ ሀለማ። ጃርዲን ሰነ ሀላ ወአሽቃል ሰነ ሀላ። ነፍስ ላኪን ሰንየ ህሌት። አብያ ሐዳር የአብረክም ዲብያነ። ያ ረቢ ኖስከ ህሌከ አቂስ። ሚ ተ ልበ የአብረህኮ ዲብከ አርሃ። አብያ ሐዳር እንደ ረኡኒ እንደ እሊ ገጨ ጨራማጣ ወረእሸ ሸየባ ወገሮቤት በለላ ሓልቼ እላታ። እኩይ ወይሰኒ ሌባ። አላ ረሃትሊ፣ አላ ረሃትሊ። አወል ማሻአላ ወትባረከላ በለ ጭገርከ። ጠሊም በስ ፈሀመት ሌጠ መስል ሀላ። ወሐረ ማሻአላ ወተባረከላ እንተ ኖሱ ያኒ ምን ሃሽም ወልየ ትንሽ መስል ህሌከ። ግርዝ ግርዝ። በይ በይ በይ። አነ ምስል ሃሽም ከአፎ እግል እጃገር። ሃሽም ገሮበ ሓምል ወነፍሲ ራውየት። አነ ምስሉ ከአፎ እግል እጃገር። አነ በስ አትመምኮ ግብቼ ኖሼ ቱ ለአምረ ህሌኮ። ሚ ተ ግብትከ አረ? እሊ ሱግ እግልሚ ክም አንወሀለ ዲቡ ተአምረ ዐመ ሐዳር? አረ ምደሌኮ ጠአቡከ ምደሌኮ ሱግ ገድም ግልሚ ተንጎገቱ ሕነመ አመርነ። አኪድ እሙር ኢኮን ገሌ እሲት እግል ታጥቀማመትመ ተንጎገቱ ተህለ ኢኮን። ኢኮን ኢኮን። በሎ ለእንቱም ዲ በሎ በሎ። ኢበል ምንዬ። ከገድም ያነ እምበለ እግል ትትፋጋዕ ወጀርተም እግል ቲበል ሚ ገብእ። ኢኮን ኢኮን። ጀርበ ጀርበ ልሰዕ ዐሌኩም። አስክ እለ። ዬ። ደረር ደረር ያኸ አነ መራ ወዴከነ አረ። አነ ገራጅ እግል እቴ ወእግል እሰየን እቴ። አነ እንተ ገራጅ እግል እቴ ወእግል እሰየን። አይዋ። እንኳርኮ ጠለ የጀማዐተ ያ ያ ያ ነግያከ ወለ ልትፈም የ ያላ ረሃ። እንተ በናደም እንተ መዕረብየት ያኒ ገራጅ ተቲ። አዳም ዮም ምን ዐረባት ወለዐል ስያነት ተአትሐዝዮ ህሌት። አነ ዮም እሊ ረአሼ ለጸሊም ለልትርኤከ ሀላ፣ ቲንታ ወስባቃቱ እንዴ ኢኮን፣ ሐበት ጸላም አለቡኒ። ጸዕደ ቆፈት ክምሰል እሊ ጀላሊብኩም ቱ። ጀለ ጀላል ከቦለ፣ ስባቅ ወጀልወት ውሊታት ከፎ ያ። በዲር እማትከ ሕነ ያኒ እግል ቀለው ወመሻርፍ ውሊታት ስባቅ ዋዲ ዐለየ ነአምር። ስባቅ እግል ረአስ መንኮር ታለ መንኮር መንኮር። ከእንተ ያኒ እሊ ሱቅ እግል እሊ ስባቅ ታንገዋገቶ ሌከ አረ። አይዋ፣ ህቶም ላኪን እፈንቱ ለወድወ ዲብከ። ወምስላማ አነ እለ ቀርበቼ ለእበ ማይለ ጀራዲ ለቀርበት ጋዕ መስል ህሌት ለሐሙላ እግልዬ ወሃሽም ሳውናታት ወመረኮባዛት አርኤኒ። ሚ ቱ እሊ ያኒ መርኮሮባዛት ወሊታት ትብሎ ህሌከ? ዐመ ሐዳር ቀሽሞ ህሌኩም። ህተይ ኢኮኒኒ። ማረኮ ባዛት፣ ባዛት፣ ባዛት በለየ እንዴ። ባዛት? አይ፣ ባዛት። ኧረ ይሰደን ቀሽመ ሌና ማንካቱ። ውሃ ከጃላ፣ ውሃ ከጃላ። ከስማኒ አርሃ። አወል እሲት እንሻአላ ያዕኒ አነ በስ ግል ሕዘ ግልካቱ ወረቢ የስራና። ረቢ የስራና እንሻአላ። ላኪን እሊ ቲንታታት ወስባቅ ወሊታት ትብሎ ለህሌካ። በስ ያዕኒ መሻክል ኦሮት ኢልሰብብ እግልካ ደገግ ምኑ። አብጥሮ። ሐረዬ ሺብ ወምብራሕ መቃይስ ናይ ዕምር ወግርመት ኢኮን ክል ባለከ ራ። በይ፣ በይ፣ በይ። አቡየ ሐዳር፣ አነ እሊ ረአሼ እብ ሺብ ግጥን ዶል መስል ወምን እትበራሕ፣ አንስ በደል ልትሀደያኒ እንደ ሰወረያኒ አጀኒተን ዶል አትፋረህ ብዬ። ወሐቆ ሺበት ወምብራሕ እግል ህደ ቤለ ይፍራሕ እንደ ቤለ ዶል ገንግራኒ። አነ ከአፎ ግልጅ፣ አደ በስ አነ ገስለክም ሽፈጉኒ፣ ሽፈጉኒ። ተአከርኩም እያና። አላ ረሀወ ከይተካሪሁ ትሊ። ደሐንቱ ይባ ደሐን በስ እዘል ህዳይቱ ማሚ። ዐመል ኬርከ በስ ግት ህዴቱ፣ ህዴቱ። ሐቴከ በምዕላተ ዊ። አደ እንተ በስ ያዕኒ ምትወደየ መስለከ ያዕኒ እለን ክለም እት። ግለ ገበይከ ግለ ነወልከ ግል ልግበአ ግልከ እለን ግል ሀበካቱ በስ ያዕኒ ግል ትትበገስ። አ? ዋሕድ፣ እትኔን። አይወ፣ ጥባጥ ምን ይበ? እንከ ሰኒ ጥባጥ። አይወ። ጻብጠለ። ዐመ ሐዳር፣ አዴ ክርየት ግሩሽ ዲብ መሕፈዘት ኢትልመዶ። የምክን በስ ወደቅ ማህታታ። እተ ክልኦት ዲብላ ስድርየትኩም እንደ ካፈልኩማ ክምሰሉ ልክረዋ። ስብሓን ኣላህ ካደስ። አወል እንተ ለግሩሽ ያዕኒ ከፎ ሕፍቱት ሀሌከ። ግሩሽ ክነ ትትጫቀም። ሀበ እስከ ሀበ፣ ሀበ፣ ሀበ ለግሩሽ ምነ እዴከ። አወል ለግሩሽ ያዕኒ ክዲ ተትዓጠፍ ወይጫቆመ ሳማዕነ ሌከ ሰኒ ጠቦጣ። አ? ሰኒ ጠበጣ አነ ከፎ ጣብጠ ጠንሐኮ ዲበ መሕፈዘት ትረ ሌከ። እለ ግሩሽ ለተአኸርብ ለህሌት ሚ ተመስለከ ረ? አከይ መካሪት። አማነ ሌከ። ሰማዕኩም። ግሩሽ አወል ያዕኒ እት ባንከት እግል ትትከረህ ሀላ። ዲብ ባንከት። ወእግለ መሳሪፍነ ለትገብእ ህዬ ሐበቴን እንደ አፍገርነ ለብዕደት ዲበ መሕፈዘትነ ትረህ ሌከ ክምነ አነ ካሪሀ ጸንሐኮ። አማነ ሌከ ማሚ። ዲበ መሕፈዘትከ ክእነ እብ ንዛም ሰኒ እንደ ከሬከ ክነ እግል ትትከረብ። ክነ ትትከረብ። አይወ። ወለ ግሩሽ ምነ መሳሪፍከ ወምነ ባንከት በረ ለሀለ ህዬ እት ቤት እብ ዋጅብ ልትአከብ ወልትሐፈዝ። እንዲ ኢኮን ክን እንተ ጨቀምካሁ ያዕኒ ግሩሽ ሐተ ምዕል ኢጸንሕ ኖሱ። አደም ትወደ መስለካ፣ እለን ክለም እት እለን ሃይብከ ህሌኮ፣ ሐቆ ጂብ ገብአት ወመሕፈዘት ይህሌት ምስልከ፣ ክነ እት ክልኤ አካን ዕጽፍ ሐተ አካን ዕጽፍ እንደ በልከ እተ ጂብከ ትከሬ። አይወ፣ ክነ ብእሕትራም ክረየ እተ ጂብ። እብ እሕትራም ክረየ። እለ በስ አማንታ። አነመ እተ ጂብለ ለስደርየቼ ዶል ሐቴ እሰክብ እባ ወዶል ሐቴ እሸቄ እባ ከትቀማጠት ገብአት። ግሩሽ ሐቆ ትዴከ ጨቀምከ ወአንገርገርከ እባ ወአከይ መካሪት ከሬት። ኖሱ ያኒ ጀሪመት ቱ እሊ ምነ እከይ ወኬን። አደ በስ እንተ ያኒ ለሻሂከ እንደ ሰቴከ ለካፕቺኖከ እንደ ሰቴከ በስ ያኒ በትሐፍዝ። ስቴ፣ ስቴ። አይወ፣ ስቴ፣ ስቴ ሂድ። ቀደም ፀሐይ ትትወከል እንተ። ሰልመ ወለቼ፣ እለ ክልኤ ግብእ ወሕሳራ ለልቡላ ዲብዬ ጃርየት ህሌት። አባይከ ሐልተ ግብእ ወሕሳራ ልግባእ ዲቡ መገእኪ። እንቲ ሰልመ ላኪን ንሳልኪ ጥሩቅ ቱ። ምን አፉኪ ተፍጊራ ኩሉ ረእሱ። ያ ለጢፍ፣ እለ ንሳልኪ ጥሩቅ ቱ ለትብል ክልመት ርኢከ ኸላስ ልባሸ ወዴኳ ነሱ። አብሽርኪ በስ ምስጢርኪ ከደንማ ፈግራ ኢትስምዒ። ሚ ተ በስ ለመሽክለት አስእሊኒ። በለይ፣ አነ ገለ ምን ኩዳር ተርፈትየ ገሌታ ኢለን አኬልል ዐልኩ። ወአዜ ሐቆ ረዪም ወቅት ማለ ምን ገንሐክወን፣ ገለ አነጺት እንደ ከተፈዩ፣ ወገለ እማይ ወዜት በዲር እንደ ከርባ ጸንሐኒ። አቤ ክገብእ በስ አነ ከሰርኮ፣ ከሰርኮ ሰልማ። ላኢላሀ ኢላላህ ሐልቶ፣ ለግሩሽ ሸክል አዪተ። ከላስ ምን ሽቅል በረ ገብአት በህለት ቱ? 12 ለይፈታ። ለድቦየ የ ሰልማ። እግል አብ ሕሴንማ እግሩሽ ክም ብየ፣ ኩሉ ረእሱ ይአሰእልኩ። እንዴ ኢኮን አብ ሕሴን ላታ፣ እት ባንኪማ ወጃዘፈ እባ። ሐልቶ፣ አዜማ አቡየ ሐዳር ኢተአስኢሎ። ኖስና እብ ገበይ ብዕደት እግል ንባስር እግላቶ። አዜ እንቲ በስ ግሩሽ ናይለ ሕዳለ ሀቢና። አዜ ኬነይት ሐልቶ። ምነ ተረርፍላ አንጻይኪ፣ ምነ ኢትሀቢኒ በል ሌከ። አዜ ህዬ፣ ዕየር ቱ ተዓይሪኒ ሌክ ሰልማ። አባይኪ፣ አባይኪ ተዓይሪ። ሐተ ምን አይነ ክጅራ ሌክ ለግሩሽኪ። ሐንቲ ግሩሽ የለን። አባይ ናቅፋ ክኒ ተዓጸፍ ሐልቶ፣ አባይ ናቅፋ ክኒ ተዓጸፍ። እንክንቲ፣ ላኢላሀ ኢለላህ። ሰላም ክሌና። እለ ግሩሽ ምን ተርፍ ምን ክል አንጻይ። ጼናላ ግሩሽ አብረት ሌት ኢኮን፣ ደላ አካን እተ ከሬኪያ፣ እተ ግተዓሬኪ ዲባቶ። እትክል አካን ግል ሐንፍላ ሀኪ፣ ተዘጊስከ ደሓን ወዓሊ። ደሓን፣ ደሓን፣ ደሓን ወዓሊ። ዕየርኪ ሳምዓም ሌና። ደሓን ወዓሊ። ለምን ኮርት አለ። ኣሕ፣ ማይ ልግባላ ነጺት እሊ፣ 12,000 እለን ከሰርኮ። እንዴ ዕምረን ሕጨር ለአመ ድሙዲ። አያ ጌሳ ምና ፈጋሪት ተአፍግሩ ምና ለቤት እለ። ሰላም ዓለይኩም። ዓለይኩም ሰላም። ዓመቶ። እሺ ኮሱ። እታሱ። አላህ። ስምና ያነጺት አላ። ዓመቶ ለሰላም ሰኒ እንዴት በልስ ግሌ ሆ ስምና ያነጺት ብሰል ክዳን አለ። 12,000 ሲላት ሚእተ ገደልካ። 12,000። ሀ? 12,000 ሰማዕካ ዓመቶ። 12,000። እንተ 12,000 ትብል ዓመቶ ዳሕዳሕ እንከለኪ። 12,000 ፈግረት ምን ለአፉ ያና ዘ። ባይ፣ ያረ ዮም ላቱ ልጅና 12 ናቅፋ ስእን ለሃላ 12,000 ተእቱ ትመስለኒ። ኣሃ፣ እቲ ልሰእተልብዞን እታ ቀደሜካ ቀደማ ምጻትካ ዲቡ 12,000 ኣናጺት ዲብ ቻይና ሰመማያ ኮሞታ ያልብሉ ዓለ። ጣኢ ቀደም ይፋሉ ኣመቶ። ለአማን በስ አፍጊር አብለከሌኮ። እንቲ አማን መይት ተማመ። ሐሰት ናይኪ ይኮን ከን ቤላ ግል ሰባሕ ደቂቃ ሐሰት። ለአማን በስ ለትሃጊ። ከእደ እብራሂም ወሊ፣ ኣና ለአማን እግል እስእልሃካ፣ እንተ ላኪን ለመስጢር ብዙሕ ምን አፉካ እፍግር ኢተብሉ። ኣላሁ ኣክበር። መስጢር በስ እየ ሄቡ ሐቋ በስ እመኑ ወድመኒ። አፉየ። አፉአ ትብለኪ። ቆሎ። 12,000 ፈትዓለት እየ። ኣላ፣ ኣላ፣ 12,000 ዘበሰ፣ ደሃባት ውደ የግልክ ምስለክ። ደሃብ ረኺስ ኣላ፣ ደሃብ ረኺስ ኣላ ብለክ። ያ ሰብር ውደ። 12,000 ዓላ ያግልየ። እተ መክዘን ዲቡ ካርየተን ዐልኩ። ሰሩ አናጺት ከተፈዩ ወሰሩ ለመክዘን ከርባ ምስለን ክም መልዓል ማይ ቃጠረ ዲቡ። ወዜት ከርባ ብላካ ህሌኮ ከሰርኮ ምጋካቱ። ኣሞተ ኣነ በስ ሐተ ሓጀት እፍህም የሌኮ ኣነ እግል ትትዋዳሕ ግሌ ገአት ምን ገብእ እዜ እለ 12,000 ሰላዲተ ዲብ መክዘን ክሪት ዐለት። መ 12፣ ያኒ ኩንታል ናይ መሪር ዲብ እንቱ ዲብ መክዘን ውሒዝ ወአናጺት ወአርጸት በልዐቱ። ዋድሐ ግሌ። 12,000 ዐለያ ግልየ። ወአዳም እግል ኢለአምሩ ከረ እንተ ወከረ ሃሽም ወከረ አቡከ እግል ኢትርአወን እበ ክተ መክዘን ዲበ ሓብዐተን ዐልኮ። ምስለ እክል ወምስለ ዜድ ዲብ ፌስቴላይ እንደ ወደ እንደ ዐቃርኮ እቱ ካርየተን ዐልኮ። ወለ አነጺት ከተቲፈት እንደ ወደየን ወምን ምልዓል ዚንጎ ናየ መክዘን እንደ ጠረቃ ማይ እንደ ትከዐ ዲበን ከበዲር እብ ማይ ወዜድ እንደ ተሀተካ ወአነጺት ከተቲፈት እንደ ወደየን እንደ ከርበ ጸንሔ እንገዳምከ። አዘ አቡከ ሐዳር ሐኮ አመረ በስ ዐድ እግል ለአፍግረኒቱ። እላ ህግያለ ኩሉ ረእሱ ምን አፉከ ኢተፍግረ ሕልቢ። አመቶ። አብሽርክ በስ ምን አፍየ ላቱ ኩሉ ኩሉ ይሓልፋ። አዘ ለሰላዲ ኩለ ከርበት ምሰራት። አይወ ምን ፌት ገብአት ብላካ ሌኮ። አነ ዛቱ ምና ግንሓተ ደንገጽኮ ከ ሰኒ ቃልዓክዋ ገዳምከ በስ ክሪት ሌት እታ ከአነ ክሪት ሌ። አመቶ። ደሐን። ገማልካ ሐቆ ባዳ እብ ቃይዱ ተዓወት ልብሎ። አይ። እለ ሰላደ አነ በንክ እንደ ጌስኮ ቃዩራ እነ ግል ይበሎ። ወእብ ሰር ልቃዩራ፣ ወእብ ርቡዕ ልቃዩራ። በስ እለ ሰላደ አዳሊ እግል አነ በንክ ጊጊስ እባ ከግል እሰአሎ። እለ እግሩሽና እስኑ አና ቃዩራ አነ በሎ። ወለ ወዴካ ምን ገብእ ወላ መስጢሩ ልሰተርካ ሕልብዬ። አነ በስ ኬርካ ወብረካትካ በካ በስ። አመቶ። በስ እዘ ደሐን አነ ክምሰለ እብሎም ምሽክለት አለቡ። አይ። በስ እዘ ለሰላዲ እበ ለህሌት እንቲ ጅተኪ ሴታያ። አይ። እንደ ሰኒ ጀስኪ አምጽአ እግል አዳም እንደ ይርኤክ ጊዜ። በስ አደ መጻካ በሕልብዬ። ወምን ወድዋ እግልካ ለእግሩሽ ኩላ ካምለ እስኑ እየ በሎ። እትሊ ካርጅ ሕልብዬ አና እግሩሽ አነጺት ባልዓ ወእግሩሽ ሹርምት ኩሉ ርእስ ርእየት ያና። ወተውቤኮ አነጺት በስ አለቡ። ሰነ ሰነ ወአመቶ ሰነ ግልጊ። ያኸ አነጺት ዲቦም ባዘ። አነጺት ለምሽክለት ለናይ አነጺት ይኩን ምሽክለት ናይ ለአጸባብ ያለ ሰላዲቱ። ያኸ ለሰላዲ አወል እብ ዋጅብ እንደ ጸባጠት ከዲብ በንክ ክትከረብ ዲብ። እተ በንኪ ተክል ለትለፍፍ ምን በንኪ ዲብ በንኪ ወምን ዐመል ዲብ ዐመል። ክምሰልል ናይና ምን እደ ዲብ እደ ምን አመቶ። ሆጊ አማኒ ንትሃገ። እዘ እንቲ እት መክዘን ላክፈት ዐልከ 12,000። አነጺት በልዓያ፣ አርጸት በልዓታ፣ ማይ ከዐዲበ፣ ርየተ እንቲ አምዕል ግትፍገር ዐለ እግለ። እለ ኩሉ ኩሉ ከራብ ናይ ሰላዲተ። አዘ በስ እንቲ ደሐን ሀቢኒተ። እግሩሾም ላተ ሕልብዬ በልበል ትብል በስ። ኖስ በስ አምዕል አምዕል ጠብዕዋ መስለኒ ፈጅር ፈጅር። ጠብዕዋ ሐቆ ከርበት ዲብ እዴሆም ከርብ ዲብ በንክ ከርብ እለ ኢኮን። ጠብዕዋ። ህቶም ለለትሐዝዮም ሓጃት ንእሽቶ ሐውዳይ ጸብጦ ምነ አክተር ምን 100 ለኖሱ ዲቡ ለጸብጥ አለቡ። እዛ ሰላዲ ሀቢና ምን ከዘ ግን አትሓልዮ መበገደ ምን ሰላዲ። መጻካ በሕልብዬ። ሰላም ዐለይኩም የው። አዮ ሰብጥ አብሃም። ያው እንቱም ደሐን በሎ ሚቱ ያነ ምን ትኸጥጦ ጸንሐኩም? ወደ ምነ መጽአቸው ምነ መርኤቸው ፈክነ ትፈራጽኩም ደሐን አለ? ይትፈራጽና። አመቶ፣ ፈራጽና፣ አነ ፈርሐታ፣ ፈርሐታ ይትፈራጽና። ደንገጽና፣ ፈርሐና፣ ፈርሐና። ሐማ ልባል አነጺት ልበሎ፣ አነጺት በስ። ሄሴን፣ አነጺት ከፎቱ፣ እንተ አነጺት ተሬክ የልቡ ተድገሌክ። አብ ሕሴን፣ አነጺት እለ በላዓት እስንዋ ትብለኩም ፈጅር ፈጅር። እህታተ በስ ለውሃተ አንጻር አደ ዲባ ተአተ ወትፈግር ዐለት። ተቀዲማ ይኩን። ጨለ ጨለ፣ አነጺት ከፎ። እለ በላዓት አነጺት ርያ ምሕነ ዲብለ ቤት ሕነ የው። ምሕሴን፣ ምሕሴን፣ አነ በስ ዮመተ ለሓለትኩም ኩሉ ርእሱ ተዐጅበኒ ህሌት፣ ተዐጅበኒ ህሌት። ወላ አገጣትኩም በስ። ያረ ዮም፣ ኸበር ሀላ፣ ኸበር ሀለ ዮም። በላ ተናቲ። ጀለ ጀለ መርሐባ፣ መርሐባ፣ መርሐባ ብከ ዛይድ ዕብየ። ሰልመ፣ أخبارك؟ أخبارك؟ عافيتك؟ كيف الحال؟ أنا والله العظيم رب العالمين كفو فتين مسلكا. أنا نفر دول حزيو، قلت له قدمية تلو، لا أقول لك. هلا ሰልመ፣ እንትሬክ ያ ለጢፍ በስ እባ ዳነሶት። አደ ዐሌክ ሀላ። ፈጅአ ክም ርኤኪኒ። ፋቅደትከ ዐልከ ትብሊኒ ሌክ። ምን ነዱር ምን ዐድ አቡየ ሐዳር ፈገርኩሃ፣ እብካ እንደ ሐስብ እል ሻርዕ ዲብ እትመንቀሽ ጸንሐኮ። በስ ያ ለጢፍ፣ ሀ ግድም ካፍሊ ምን ይሃ። ስምዐኒ ዛይድ ሕውየ። እሎም ባንክ ህቶም፣ ክኒ ጉሩሽ ሹርምት ወአነጺት ለተምተመየ ገለ ቀይሮ ህለው? ወላሂ ሹርምት በዲር ቀይሮ ዐለው መለ። አደ ላኪን ይደልዮም። ሚት አነጺት ትሙቱመ ልቡ ላኪን ይትፈሀመት እየ። አነጺት ትሙቱመ በህለቼ አነጺት ለበልዓየ። ከእንደ ወላሂ ንስአል እግልኪ ወህተን ከምተን? 12 ተን። 12 ናቅፋ? ኢኮ፣ 12,000 ናቅፋ ተን። 12,000 ናቅፋ? አይዋ። ያ ሳልማ፣ ባድሓ፣ ናይ ምን ተን ተን? እለን በስ ናየ ተን። በህለቼ ክነ አዳም ክረየን እየ ልብሁል እየ ለዐላቱ። ሳልማ፣ አማን ተሃገይ ናይ ምን ተን? በርከተ ዛይድ ሕውየ መለይ አና እግል አስእለከ አማን እትሃገ፣ ኒ ሐቼ ጁከት። ሐቼ ጁከት ለግሩሻ፣ ሰረ ነጺት በልዓያ ወሰረ ዜድ ነጥቃጠረ ዲበ ወማይ ከራብ ከረ ዲበ ሰምዐኒ ሌከ፣ እዘ አነ በንግ ልምጸከ እንተን ግትቀይረን እና። መለይ አነ በስ እሊ ማል አብየ ሐዳር፣ ኩር እሲ ደይ ከር ዲበ። መለይ፣ ናይ አቡየ ሐዳር ኢኮን፣ ሐቼ ጁከት ተን እብለከ ሌኮ። አዘ አነ እግል ልምጸከ እበንቱ እንተ ህይ ሐረ ነሻይከን ሀይበከ። ህቱ ምሽክለት የዐለ እግሉና ሻይ። ላኪን በስ ማል አብየ ሐዳር ርኤኪ፣ አነ በስ ይቀርቡ ብለ። ዛይድ ህየኒ፣ ኸላስ ጁዕ ገአከ፣ ኢትበልዕ ወኢተአበልዕ። ሳክት ኖሱ ህግያየ ከሰርኮ ወምስጢርየ ዘረአኮ ሰማዕኒ ሌከ። አዜ ኬነይት፣ እለ ህግየ አነ ይእቤላ ወእንተ ኢሰዕከሃ። አስአሎት ላቱ? ላ፣ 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 የስል። ስምዒኒ ሳልማ። ሐረ ላኪን ቃየርኬን ምን ገብእ፣ ትም ግንበል። ብላሂ፣ ናየተን ከክን ትብለኒ ሌከ፣ ንሓሺ ጁከት ትብለካ ሌኮ። ሐረ ፍምየ። ከልብየ፣ ረቢ ሰደየካ ማሚ። ለ12,000 ኩላ ቀየርካሃ? እ? ርብዕ ወሰር ከፎ። ላኢላሃ ኢለላህ። ርብዕ ወሰር ቤለውካ። ከግልም ምን ወዳሕኮ በዲር ረቢ ሓክማያ። ግልም እታማ በስ ኣያ ግን ንጊስ። በዝሒ ልብየ፣ ኣብ ሕሴን ኩሉ ረእሱ ግለ ኣምረ ኣለቡ ንሰኒ። ምን ኣፉካ ይተኣፍግራ። ስተረኒ። ኣይወ። ከላስ፣ ከላስ፣ ከላስ ምን ወዲ። ረቢ ሓክማያ። እንደ ፈጋሪት ተፍግረኒ እያ ነጺትሊ። ማይ ልግበላ ነጺትሊ። ቀሪባየ እክረያኒ። ኣክሰረየኒ። ክሳር ወደየኒ። ጀለ ጀላልከ ሞላይ። ኣብ ሕሴን እግል ልስማዕ ለቡ። ኣብ ሕሴን ያዕኒ ጋናቱ። ጋናቱ ኣብ ሕሴን ምሕሴን። እ? እለን 12,000 ናይ ሚተ። ኣብ ሕሴን እንታይ ዓልኩም? እንቱም ህየ ክለ ዓበየኩም ኣደብ ሓዲስ ኣምጸኩም። ሚት ለአተናሳይ ወይ? ሚት ለአተናሳይ። ለመሰምስ ዲቤት ሓትዮ ሌክም ሕሴን። ወእለ ኣደብ ናይኪ ሄን ሰኒቱ ምን በስከ ሓባዕ ወደባዳብ ምሕሴን። እ? እደ እለን 12,000 ለምን ለተሓብዓ ህለያ ናይ ሚተን። ከየም ቦሉ እሊ ናይ ኣንስቱ ሀገጊት ኣንስት ዲበ ይትእተውም ለኩም እሌና። እደ ሄግሌት ኣጥቃሽ መሌክም ሕሴን። ወሼከ ሱቅ ያዕኒ እተ ማሕበር ለናይክን፣ እተ ማሕበር ናይ ለአንስ ምዶል ሰጀለ ብለክ ሌኮን ህይ። ኣብ ሕሴን ናይ ኣዳም ተምለኩም እሌና፣ ምትገቦ ሌኩም። ናይ መን ኣዳም? ናይ መን ኣዳም? ውታይ ህሌ። ምስል የክሪት ዓለ ትብለኩም እሌኩም። ጀለ ጀላልከ ሞላዬ፣ ጀለ ጀላልከ። እደ ሄኒ ያዕኒ እለ ቤት ናይነ በንኪ እንደ ገብአት፣ ከግሩሽ ናይ ጋነ ወናይ ቅሩብ እሉ ትካምሪ እተ ወተአኬለ ህሌክ በገ። ጀሪመት እተ ግትክራይና? ኣብ ሕሴን፣ ማእኬል እልሌኩም። ገለ ኣነጺት በልዓያ ወገለ ማይ ወዘየት ቃጠረ ዲባ ከከርበ ትብለኩም እሌኩ ከሰርኩ ኣነ። ናይ መን ተባዕለ ኣስሊኒ እግል ንፍደዮ ብለከ እሌኩ። ወእተ ረክበ ያላናቲ። ናይ ሕተ መስለይት የት ኣብ ሕሴን ወምን ፋደይት ይትሓዘ ብለኩም እሌኩ። ወኣና እግል ይትክረብ ምና ዲብ ፌስቴላይ ወደይኮ ክተ መክዘን ምስለ እክል ወለ ዜድ ምስሉ ካርየ ተዓልኩ። ወእግሩሽ ኣነጺት ወዜድ ወማይ ቡት ሀተከት ከጸንሓተኒ። ናይ መልህየትኪ ተም ሕሴን፣ ናይ መልህየትኪ ተለ ግሩሽላ ስምዒ። እንቲ ያዕኒ እግል የጥቃሸሌኪ ሰምዐሌኪ፣ ወእግል የጥቃሸሌኪ ምን ገብእ በባን፣ ሐራም ቼታነ ወበስ ግን ይሳምሐኪ። እሱል ከሌኩ። ኣብ ሕሴን፣ ለእግሩሽ ናየታ። ኣሃ። ኣነ ዳላ ምና ኣስቤዛትና ተርፈት እየ፣ እንደ እኪልል ኣበልኮ ክእከርየ ዓልኩ። ወእዛ ሓኮ ኣርባዕ ሰነት ምን ረኤክዋ ማለ፣ ለእግሩሽ በዲር ኣነጺት እንደ ሀተከያሃ፣ እንደ ከርበት ጸንሐተኒ። ወከሰርኮ ብለኩም እሌኮ፣ እግል የስእለኩም እየ ፈረኮ፣ ምኢደ ፈረኮ። ሰንገ፣ ሰንገ፣ ተሰናይ ድራር ናይ ኣነጺት ገ ትምሕሲ። ማለል በኺል የእኩሉል ከዛብ ልትበለ ክእኒ ናይ ኪቱ ግታ ኣምሪ። 12,000 እት እዴኪ ተህለያ፣ ሕነ እንደ ንዘነግ ወመሻክል እንደ ሳትፈነ ምን ተይቢናታ፣ ወራታዕነ መናና ሰሚዕነ ሌከም ሕሴን። ምንየ እንደ ተሓብዒ ወደባድቢ እላተ ዮመቴ ድራር ኣናጺት ወረይ ርስሓት ገበትም ሕሴን። ደሓንቱ፣ ደሓንም ሕሴን፣ ደሓንቱ በስ እንቲ፣ ደሓንቱ። ምንየ ወኬን ያዕኒ፣ ምንየ ወኬን ሼከሱ ግል ኣመንኪ። ምንየ ወኬን ሼከሱ ኣመንክም ሕሴን። ኣደ ደሓንቱ። እለ እማነት ለናይ ሼከሱ ፋንጉሕ ፈጅር ያዕኒ፣ ከፎ ግትግባእ ትግን ረኣያቱ። ኣብ ሕሴን ኣነ እንደይ ኣመንኮኩም ኢኮ፣ ፈርሀኮ ምንኩም። እዘ ሓኮ ኣመርኩም፣ በስ እንዳ ዓረየኩም ለእግሩሽ እንዳ ቀየርኩም፣ ከትናፍዑ እባ። ኣደ ያዕኒ ከምሰል ትወራጥኪ፣ ጊሶ ከንዳ ቀየርኩም ትናፍዑ እባ። አ? ሓቆ ውርጠት። በደሓንቶ ደ ሰሚዕነ ሌክ። እለ ግሩሽኪ፣ ልእናስ ልሉ ተእምነ ዓልኪ ለይ ለሼከሱ ግሬኪዩ። ለሕጣን ልግሉ ተእምነ ዓልኪ ለሼከሱ፣ ህቱ ለቀየራ፣ ውህቱ ለትናፍዐ እባ። እደ ይከረታ። ኣየ። ወለይ ሼከሱ። ገለ ለግሩሽ ያኒ ናይ ምሕሴን ናይ ዓማትከ ተዓዋትከ እባ እንሻላ። ገድም ፈጅር ብላም ያለው በስ ያኒ ለግሩሽ ላኪን ሰነ ኸርባኒት ህሌት ብልዐት ሰበታ። ረብዕ ለሂቡኒ ገብኡ በስ። ሃ? ርብዕ ኮፎ። ርብዕ ወሰር ኮፎ። ላኢላሃ ኢለላ መሐመድ ረሱልላ ከሰርኩ ኣነ በስ ሓገልኩም እና ግሩሽ። እስበሊ፣ እስበሊ። እንተ ሙተአክድ እንተ በሊሃ። ርብዕ በላም የለው፣ ዝያደ ተኒ ፈጅር መዋዒድ ብነይኮም ፈጅር ንእክዳ። ስማዕ ይሃ፣ ስማዕ። እንተ ደንኪብ ባለ ከይፊር እንተ ሰማዕነ ሌከ። እዚ ሄኒ ያኒ ምን እደ ድማንከ ዲብ እደ ገለብከ እግል ትስረቅ አንበትከ። እ? ያ ጀማዐተ ልኬር መሓለት ተለ። ኣነ ያኒ ትለ ቤት ያኒ ሸፈቲት ሎም ኣበልዕ ወሰተ ሌኩ። እ? ምን ኮርቱ ሊኸው? ኣብ ሕሴን ምትብለ ሌኩም። አነ ምነ በዋግድ ተርፍዬ ለዐለት እግል ስስለቲ ደሀብ እንደ እውደየን እንደ እቤ ካርየተን ዐልኮ። ወአዜ ሳምሑኒ፣ ማል እግልዬ ኢገብአ ውግልኩም አነ ጺት ተልሃ ዲቡ በስ። ስማዕ፣ ስማዕ፣ ስማዕ እንተ ደንኪብ፣ እ? እንተ ያኒ ኩሉ ለመሻክል እንተ ወዴከው እተ ባንከት አመሳምሱ ህሌከ ለክጃከ ኩሉ ሰማነ ሌከ። አነ ህዬ ኩሉ ለኸበር ባጽሔንክ ሀለ ግተአምሮ ለሀለ እግልከ። እ? ለግሩሽ ለሰኔት፣ ለግሩሽ ለእኪት ኩለ ዲበ ሕሳብከ ዐደው እግልከ ሰምዕ ሌከ። ወለግሩሽ እት ምግብ ለዐለት ለሰኔት ለ5000 ህዬ ምስል ዕመር ወሽሩብ ካርያሀ ህሌከ። መስሉ እንደ ከሬካሀ ትትዓወል እባ ወእግል ትታጅር እባ ኤታንከ ህሌከ። ሀ? ለማልዬ እቡ ታጅር ሀላ አብ ሕሴን። እሊ ሕጻን በዕለ ከይዱስ ትብለኩም ህሌኩ። እሊ ሕጻን ምን እሊ ሽፍርና አፍጉሩ። ወአዜ ሐሰብኩም አብ ሕሴን ለእግሩሻቼ ሀቡኒ ተን አነ እግል ደሀብ እዛበበን ሐዘ ህሌኩ። ዐመቶ፣ በስ አነ ቀላጥኮ። ወህግያ ለናይ አማን ህይ እሎ ብዬ ሐዳር ልብል ለህላተ ሰራሕ። ለ6400 እተ ሕሳብ ይአተው እግሊ። እግልሚ እብ ካሽ እግል ለሆበ ሰበት ኢቀድሮ ኩለ። ወለ 600 ሄኒ እበ ዜድ ወእበ አነጺት ወዐርጸት ተማም ሰበት በድ ኸርበት ወኩሉ ኩሉ ይሰነ ቤለው እንከናተ ሰላዲከ ቤለው በልሰዋቼ። ወለ 5000 ሄለ ለሰኔት ለጸንሐት እንደ ዐሬናሀ አፍገርኮ ዲብ ዱካን ከሬኮ ዐፍሽ እዛ በሌኮ ያኒ። እሽቀባ ቤ። ሐር ሄኒ እግልሚ ተ እክል እሊ ማራ ያኒ አክበትኩመ ዲቤ። ሰላዲ ዲብ መክዘን ዐርጸት ወአነጺት ወዝዩት ከርብ በላላ አነ ምን እሻቀበ ሚቱ ያኒ ምሽክለት ብዲ። ስማዕ ይሃ፣ ስማዕ፣ ስማዕ። አደ ያኒ ለግሩሽ አወል አሰናይ እተ ባንከት አቴት። አካነ አቴት ሰማነ ሌከ። ወለግሩሽ ሌሀ ለምስል ዕመር ወሽርሁብ ካሪሃ ሌከ ለ5000 ህዬ ህተ ጠዋለ ተአመጽአ አነ ኖሼ እተ ሕሳብዬ እግል አትያቱ። ወእለ እተ ሕሳብከ አትየት ለህሌት ህዬ እተ ሕሳብዬ ተሓልፈ እንተ ሰማነ ሌከ። ወእንትም ሕሴን ህዬ ምንዬ ተሐብዔ ወደባድቢ ሰበት ዐልኪ እለን ግሩሽ እለን ምሊም አሕመር ይትርኢ ምነን ኩሉ ረእሱ ሰሚነ ሌኪ። አሀ፣ ግሩሽ እብ ዋጅብ እግል ትጥቤጣ ወእግል ተመቃርሕየ ወባንከት እግል ተአትየ ዐለ እግልኪ። እ? እዘ ለግሩሽ እምበል ለመለዐል ወመተሐት ለዐለ ምብዝሐ ሰኔት ጸንሐት። እ? ግሩሽ ህዬ እም ሕሴን በደል እት መካዝን እት ባንከት እግል ትትከረብ ዲበ። ወለእግል መሳሪፍ ለነአፈግረ ህዬ እብ ዋጅብ እተ መሕፈደትነ እንጠብጠ። ወለግሩሽ ለብዕደት እስክ በንክ እንገይስ እበ እት ቤትነ እግል ንክረያ ሐቆ ነሐዴ ህዬ እብ ዋጅብ እንከርያ ወንትሓፈዝ እተ። አነ አብ ሕሴን የአምር ወጠማዕ ወዴኒተ፣ ወምን እለ ወሐር ህዬ ቶባ ምንኩም ለትትሐባዕ ወትሰተር አለብየ በስ አደ ዐፉ ምንዬ። ቀደም ደሐንቱ ሕነ ያኒ ምትል መጣስለ መሻክልክ መሻክል ይንወስከክም ሕሴን። ለላ፣ ለላ ሰሚዕነ ሌኪ፣ ላኪን ምን እለ ጃርየት እትክል ህሌት ድረሲ፣ ድረሲ እም ሕሴን። ወእንተ የሰማዕነ ህሌከ ማሚ። ያለ ምን እለ ጋጨት ወርከዚ፣ ወርኬ፣ ፍገርክ ለ5000 ለእለን አምጺ ቤለከ ለን አምጺ። አቢ ሐዳር፣ ብረዳ እግል የዘ ምንኩም አያካን ገይሰ፣ አያካን ይጊስ። ያ ወለድ፣ ያ ወለድ ምን ፈድለከ አነ ዘዕላን ህሌኮ ፍገር ከለለ ቤለከ ውደብለከ ህሌኮ አነ። ፍገር ምን ጋጨት ወርከ ጊስ። አቢ ሐዳር፣ ምን ተሐርቆ ገበይኩም ህሌኩም፣ አና ተትሐረቅ ተለአለ ወዴኮ። አዘ ላኪን በስ አነ ማዕሌሽ ለአለ ቤልኩን እግል ውዴት፣ ሰላዲ ለሃ እብ ስሜትኩም ሐውለ ተረቅምኩም ወለ ግሩሽ ለሃ የመጽእ በመዓ ሰላም። ጊስ ለቤ። ሀ? ወእንትም ሕሴን፣ እንትም ሕሴን ህዬ ምን እለ ጃርየት ለህሌት ድረሲ። ወግረ እለ ግሩሽ እብ ዋጅብ ጠቢጠ ሰሜነ ሌኪ እት መክዘን ምስል አነጺት ወዝዩት ኢትክረያ ኩሉ ረእሱ። አብ ሕሴን፣ አነ በስ ዐቢ ደርስ ዳርሰት ህሌኮ፣ ግረ እላ ኩሉ ረእሱ ኢደግማ። እንርኤ፣ እንርኤ ደሐን። ደሐን።